ສະຫວັດດີຄັບທຸກຄົນ ວັນນີ້ຈະໃຫ້ດູຕົ້ນໝາກມ່ວງໃຫຍ່ນະຄັບ ຖືວ່າຜົມດູແລ້ວຕົ້ນນີ້ໃຫຍ່ ຖືວ່າໃຫຍ່ ດູແລ້ວຄິດຮອດຕອນທີ່ຍັງນ້ອຍນະຄັບ ທີ່ເຮົາໄປເກັບໝາກມ່ວງ ນີ້ຈະເປັນຂ່າຕົ້ນໃຫຍ່ມັນ ແຕ່ມັນໄມ່ອອກດອກອອກບອກນະ ແຕ່ຕອນນັ້ນເຮົາກໍຄິດຮອດ ເຫັນຕົ້ນແບບນີ້ ເກັບເນາະ ເກັບມາໄວ້ຖ້າພໍ່ຖ້າແມ່ບາງຄົນ ບາງຄົນກໍກິນ. ນີ້ຈະເປັນທົ່ງນາຂອງເຂົາເຈົ້າ. ອັນນີ້ຕົ້ນໝາກເດື່ອ ເດື່ອ ມານີ້ ນີ້ກໍຕົ້ນໝາກເກົາ ວິວທິວທັດທຳມະຊາດນີ້ ຖືວ່າກໍສວຍສົດງົດງາມເລີຍນະ. ເຂດເຂົາເຈົ້າຈະເຮັດໄຮ່ ຊົ່ວປານນັ້ນ ປານນັ້ນເຮັດໄຮ່. ໝາກມ່ວງນີ້ກໍຖືວ່າຕົ້ນໃຫຍ່ ທຸກຄົນເບິ່ງບໍ່ ຄິດຮອດຕອນຍັງນ້ອຍ ແຕ່ວ່າຕົ້ນມັນໄມ່ອອກດອກນະ ອອກດອກເທົ່າໃດ. ຈະພາເບິ່ງທາງນີ້ ອັນນີ້ກໍຈະປະມານນີ້ ເປັນປ່າໃນປ່າໄມ້ ຕົ້ນໝາກເກົາ ນີ້ຈະດອກມັນ ຕົ້ນໝາກເກົາ. ເອົາ ຖືວ່າຕົ້ນໃຫຍ່ມາກນະ ເຫັນຕອນຍັງນ້ອຍເນາະ ກໍເກັບໃສ່ກັບຂ້າວນະ ໄມ່ໃຊ່ເກັບກິນເລ່ນໆ ກິນກັບຂ້າວ. ຕົ້ນມັນນີ້ກໍຈະປະມານນີ້ ມ່ວງສັກສິດ ນີ້ກໍມີວົວມາຢູ່ ມີວົວມາຢູ່ນະຄັບ. ເອົາ ແລ້ວຈະໄປເບິ່ງທາງນີ້ໃຫ້ເບິ່ງ ຈະເປັນແນວໃດ. ອັນນີ້ກໍຄືໄປ ນີ້ເຮົາຈະເລາະມາທາງນີ້ໃຫ້ດູ ທົ່ງນາເຂົາອີກ. ຕົ້ນໝາກເກົາ ຕົ້ນໝາກເດື່ອ ຢູ່ໄທມີໄໝຕົ້ນໝາກເດື່ອ ໃຫ້ດູນະ. ຕົ້ນໝາກເດື່ອ ປະມານນີ້ ຕົ້ນໝາກເດື່ອກໍໃຫຍ່ນະ ໃບມັນກິນຫຼາຍນະ ໃບມັນກິນຫຼາຍໃຊ່. ກິນໄດ້ຕະຫຼອດເລີຍ. ໂອ້ ມາຄັກຫຼາຍ ທາງນີ້ ຕົ້ນໝາກເກົາ ໃບໝາກເກົາກິນຫຼາຍນະ ຕອນນີ້. ໂອ້ ນີ້ຈະມີຄູໂບຕ້າເນາະ ຫຼືວ່າອັນລົດຈົກເນາະ ຈະເຮັດຂຸດເຮັດນາ ມີ. ໂອ້ ຕົ້ນໃຫຍ່ອີ່ຫຼີ ໃຫ້ດູມຸມໄກໆນີ້ ກໍຈະປະມານນີ້. ຝາກກົດໄລກົດແຊນະ.